ສະບາຍດີ ສະຫວັດດີຈ້າ ສະຫວັດດີພໍ່ແມ່ພີ່ນ້ອງຂອງເຮົາທຸກຄົນເນາະຄ່ະ ບໍ່ວ່າຊິຢູ່ໃກ້ຢູ່ໄກຢູ່ໃສກໍຕາມເນາະຄ່ະ ເຈີສາວໜູນາກໍສະບາຍດີຄືເກົ່າເນາະຄ່ະເນາະ. ມື້ນີ້ຄ່ະ ສາວໜູນາມີເມນູແຊບໆມາພີ່ນ້ອງເຮົາໄດ້ເບິ່ງເນາະ ນັ້ນຄືເລີຍ ຫອຍແຄງໃຫຍ່ເນາະ. ນີ້ເລີຍ ມື້ເຊົ້ານີ້ສາວໜູນາໄປຕະຫຼາດ ເຫັນຫອຍແຄງໃຫຍ່ເລີຍຄຶດຢາກ ກໍເລີຍເອົາມາເຮັດເມນູໜຶ່ງເນາະຄ່ະ ນັ້ນກໍຄືເມນູນ້ຳປາລ້າລາດຫອຍແຄງໃຫຍ່ນັ້ນເອງເນາະ. ສາວໜູນາຄິດຄົ້ນມາເອງເນາະ ນີ້ເລີຍເນາະຄ່ະ. ມາ ເຫັນນ້ຳປາລ້າສາວໜູນາຕຳເຄື່ອງຮຽບຮ້ອຍເນາະຄ່ະເນາະ ນີ້ເລີຍ ສວຍໆງາມໆ ແລ້ວກໍເປັນຕາແຊບກະດໍເນາະ. ນີ້ເລີຍ ເຮົາເທລົງແບບນີ້ເລີຍ ໂອ້ຍ ແຊບເນາະຄ່ະເນາະ. ຍັງບໍ່ພໍສ່ຳນີ້ເນາະ ສາວໜູນາເຫັນຫອຍແຄງໃຫຍ່ແລ້ວກະຄຶດຢາກເທົ່ານີ້ຍັງບໍ່ພໍເນາະ ກະຍັງຄຶດຢາກກິນຕຳຊົ່ວເຂົ້າປຸ້ນເນາະ. ສາວໜູນາເລີຍເດ້ ຕຳຊົ່ວເຂົ້າປຸ້ນມາພ້ອມເລີຍ ແບບຈຸໃຈໄປເລີຍເນາະຄ່ະ ຍົວໆໄປເລີຍເນາະຄ່ະ. ນີ້ເລີຍ ຕຳເຂົ້າປຸ້ນໃສ່ໝາກກອກເນາະ ມາກິນໄປພ້ອມກັບສາວໜູນາເລີຍຈ້າ. ເທລົງເລີຍເນາະ ລາດໆລົງເລີຍ ໂອ້ຍ ສວດຄັກຂະໜາດເລີຍ. ມາຄ່ະ ກິນພ້ອມກັບສາວໜູນາຈ້າ. ນີ້ເລີຍ ໂອ້ຍ ຫອຍແຄງໃຫຍ່ ອັນດັບແລກກະຊິລອງກິນຫອຍແຄງກ່ອນເນາະ ເພາະວ່າເປັນຄັ້ງແລກທີ່ສາວໜູນາກິນຫອຍແຄງໃຫຍ່. ຂໍອະນຸຍາດໃຊ້ມືເດີຄ່ະ. ໂອ້ຍ ໃຫຍ່ຄັກຄ່ະພຸ້ນນະ ຫອຍສົດຂະໜາດເລີຍເດ້ ໄດ້ມາມື້ເຊົ້ານີ້ໃໝ່ໆເນາະ ໄປຕະຫຼາດແຕ່ເຊົ້າເລີຍນີ້. ໂອ້ຍ ແມງວັນ ໂອ້ຍ ພຸ້ນນະ ເນາະ ໂຕໃຫຍ່ຄັກຂະໜາດເລີຍນີ້. ເບິ່ງແຈ່ວນ້ຳປາແດກເນາະ ມັນນົວເນາະ. ແຊບຂະໜາດເລີຍ ຫອຍໃຫຍ່ຄັກຈົນເຕັມປາກເນາະ ເນື້ອຫອຍສົດໆເນາະ ດັງກອບໆໆເລີຍ. ວັນນີ້ສຽງສາວໜູນາອາດຊິແປກໆຈັກໜ້ອຍເນາະ ເພາະວ່າເປັນຫວັດສອງສາມມື້ຫາກໍໄຂ້ຂຶ້ນເນາະ ເນາະ. ແຊບຂະໜາດເລີຍ. ນ້ຳປາແດກເພິ່ນກະນົວໄດ້ໃຈອີ່ຫຼີເນາະ ທັງນົວທັງເຜັດ. ແຊບ. ເຮົາຢາກກິນຫອຍແຄງ ເຮົາຢາກກິນຕຳຊົ່ວເຂົ້າປຸ້ນ. ອົດບໍ່ໄດ້. ປາ ນົວ ສົງໄສຊິເຊົາຫວັດເນາະ ເລີຍຄຶດຢາກກິນສົ້ມ. ຜັກກັບກະມາກມາຍຄືເກົ່າ. ຜັກຂາອ່ອນໆ. ມື້ເຊົ້ານີ້ໄປຕະຫຼາດລືມຊື້ໝາກໄຊ ຫຼືວ່າມະລະຂີ້ນົກເນາະ. ແຊບ ເນື້ອຫອຍໃຫຍ່ຂະໜາດເລີຍ. ແຊບ. ມື້ນີ້ລະຄັກກວ່າໝູ່. ໂຕໃຫຍ່ໆເນາະ. ຫອຍແຄງເປັນອີກເມນູໜຶ່ງທີ່ສາວໜູນາມັກກິນ ແຕ່ວ່າຫອຍແຄງນ້ອຍໆກໍເຄີຍກິນເນາະ ແຕ່ວ່າຫອຍແຄງໃຫຍ່ເພິ່ງກິນຄັ້ງແລກ. ແຊບ ສົດນ້ຳເນາະ. ຊິໝົດບໍ່ນໍບາດນີ້. ສະຫຼັດກອບເນາະ. ມາເດີ ຜູ້ໃດຢາກກິນນຳກັນ. ລືມຜັກຊີນີ້ເນາະ ເຂົ້າກັນຄັກເດ້ເນາະ ກິນກັບຕຳເຂົ້າປຸ້ນເນີ້ຍ ມ່ວນໃສ່ເລີຍເນາະ. ໂອ້ຍ ສີສັນ ເຜັດແຮງ ໝາກເຜັດແຫ້ງເນາະ. ສະຫຼັດອ່ອນໆ. ໂອ້ໂຫ ທ້ອງ ພຸ້ນນະ ນ້ຳປາຮ້າ ນ້ຳປາຮ້າ ນ້ຳປາແດກ ເຂົ້າໄປເນາະ. ແຊບເນາະ ເນື້ອນະແໜ້ນໆ ຊະ ເຕັມປາກເຕັມຄຳອີ່ຫຼີພຸ້ນນະ ໃຫຍ່ຄັກເນາະ. ສະຫຼັດອ່ອນໆ. ຕຳເຂົ້າປຸ້ນໃສ່ໝາກກອກ ແຊບ ຫວານໝາກກອກເນາະ. ນົວຄັກ. ເບິ່ງກ່ອນ ເບິ່ງຫອຍໂຕນີ້ເນາະ. ໃຫຍ່ແທ້ໃຫຍ່ວ່າ ແຊບຄັກເນາະ ຫູບກິນນ້ຳມັນເນາະ. ປ້າ ພີ່ນ້ອງ ໂຕນີ້ແຫຼະ ເຕັມປາກເຕັມຄຳຄັກເລີຍ ສົດໆ ເນາະ ເນື້ອມັນດັງກຶດໆ ເລີຍ. ເຂືອເທດ. ຊື້ມາກິໂລໜຶ່ງ ກິໂລໜຶ່ງກະໄດ້ຢູ່ 13 14 ໜ່ວຍເບາະ ໂລໜຶ່ງ 200 ກວ່າບາດເນາະ. ນີ້ ເບິ່ງເນື້ອມັນພີ່ນ້ອງ ເຮີ້ຍ ແຊບຄັກ. ອັນໂຕໃຫຍ່ກັບໂຕນ້ອຍ ເນື້ອມັນກະບໍ່ໄດ້ແຕກຕ່າງກັນ ແຕ່ວ່າໂຕໃຫຍ່ມັນຊິເປັນອີກແບບວ່າເຕັມປາກເຕັມຄຳ ແລ້ວແບບເຮົາເລີຍຫຍ້ຳເຕັມເນື້ອມັນເນາະ ເນື້ອມັນຫຼາຍປະມານນີ້ ເນື້ອມັນຫຼາຍ ມັນກໍເລີຍເປັນກຶດໆ ເນາະ. ໝົດລະ ໂອ້ ເຜັດ. ເຜັດ ໝາກເຜັດແຫ້ງມັນຕ່າງໝາກເຜັດດິບ ມັນຊິເຜັດແບບດົນໆ ເນາະ. ວ້າຍ ແຊບ ພຸ້ນນະ. ໂອ້ ໂຕນີ້ແຮງຄັກ ພຸ້ນນະ ເນື້ອມັນ. ເອີຍ. ນົວ ນົວແຮງອີ່ຫຼີ. ຕຳເຂົ້າປຸ້ນບັກຫຼາຍ ສາວໜູນາຄິດວ່າຊິບໍ່ໝົດເນາະ ໝົດເລີຍແມ່ນ. ສົມກັບຢາກອີ່ຫຼີເນາະ. ທັງເຜັດ ທັງແຊບ ທັງນົວ. ສະຫຼັດກອບ. ນ້ຳປາແດກ ນົວຄັກ ຕົວນີ້ເນາະ. ຖາມວ່າໂຕໃຫຍ່ນີ້ ໂລໜຶ່ງນີ້ຄົນດຽວກິນອີ່ມບໍ່? ອີ່ມເດ້ຄ່ະ ເພາະວ່າມັນໂຕໃຫຍ່ແຮງເນາະ ກິນປະມານຫ້າຫົກຄຳນີ້ກໍເລີ່ມອີ່ມແລ້ວເນາະ. ນອກຈາກວ່າເຮົາຊິຢາກແຮງອີ່ຫຼີ ໂລໜຶ່ງຄົນດຽວນີ້ພໍດີເລີຍເນາະ. ໂອ້ ເນື້ອ ເຕັມປາກເຕັມຄຳ. ແຊບຫຼາຍພີ່ນ້ອງ. ຕຳເຂົ້າປຸ້ນຄືວ່າຕຳຫຼາຍຢູ່ເນາະ ຄືໝົດໄວແທ້. ສາວໜູນາຢາກເນາະ ສັບເອົາຄຳບັກໃຫຍ່ເນາະ ສີ່ຫ້າຄຳເທົ່ານັ້ນແຫຼະເນາະ ເຂົ້າປຸ້ນເນາະ. ແຕງອ່ອນໆ ໄທບ້ານມາຂາຍໃຫ້. ໝາກເຂືອເລັ່ນນີ້ກໍແຊບນະ ໝາກເລັ່ນເນາະ. ອັນນີ້ໝາກເລັ່ນເພິ່ນໃສ່ຕຳໝາກຫຸ່ງ ແຕ່ວ່າຖ້າເປັນໝາກເລັ່ນໃຫຍ່ນະ ມັນຊິເປັນເນື້ອຫຼາຍໆນັ້ນ ກິນກັບແຈ່ວເກືອກໍແຊບ. ເພາະວ່າແຕ່ກ່ອນຢູ່ບ້ານສາວໜູນາປູກເນາະ ສາວໜູນາລົງໄປທ່ານ້ຳເນາະ ໄປຫົດຜັກຫົດໝາກເລັ່ນ ສາວໜູນາກໍແຕ່ງແຈ່ວເກືອລົງໄປກິນເລີຍ ເດັດສົດໆເລີຍເນາະ ຈ້ຳເກືອກິນເລີຍ ແຊບຄືກັນ. ສ່ວນມະກອກ ຄ່ະ ເຂົ້າກັນຄັກເດ້ ມະກອກກັບຕຳບັກຫຸ່ງ ຕຳເຂົ້າປຸ້ນນີ້ເນາະ. ສາວໜູນານີ້ມັກຄັກເນາະ ໄປຕະຫຼາດນີ້ຊື້ມາໄວ້ນີ້ ເຂົ້າຕູ້ເຢັນຊ່ອງຟຣີດໄວ້ເລີຍ. ຖ້າຜູ້ໃດຢາກໄດ້ ເພື່ອຜູ້ບໍ່ຮູ້ເນາະ ໝາກເລັ່ນ ມະກອກນີ້ ຢ່າເກັບໄວ້ກິນດົນນະ ຊື້ມາແລ້ວເອົາເຂົ້າຊ່ອງຟຣີດໄດ້ເລີຍ ເພາະວ່າມັນສາມາດເກັບກິນໄວ້ດົນໄດ້. ເວລາເຮົາຢາກກິນຕຳບັກຫຸ່ງ ຕຳເຂົ້າປຸ້ນ ຫຼືຕຳຫຍັງຕ່າງໆກະຊ່າງ ຫຼືຊິເປັນແຈ່ວປາແດກໃສ່ໝາກກອກກະຊ່າງ ເມນູທີ່ໃສ່ໝາກກອກນະ ເຮົາເອົາອອກຊ່ອງຟຣີດມາແລ້ວມາແຊ່ນ້ຳໄວ້ ບໍ່ຮອດນາທີເນາະ ໝາກກອກກະໃຊ້ໄດ້ຄືເກົ່າ ກະອ່ອນກະກິນໄດ້ຄືເກົ່າເນາະ. ນ້ຳປາແດກນົວອີ່ຫຼີ. ໂອ້ ແຊບພີ່ນ້ອງ ກິນສະໃຈອີ່ຫຼີເນາະ ທັງເຜັດບັດນີ້ ທັງເຜັດທັງອີ່ມ. ດຽວກິນນ້ຳກ່ອນ. ແຊບຫຼາຍພີ່ນ້ອງ ສົມກັບຢາກເນາະ. ຫອຍແຄງໃຫຍ່ ແລ້ວກະຕຳຊົ່ວເຂົ້າປຸ້ນ ມື້ນີ້ສາວໜູນາກິນແບບສະໃຈອີ່ຫຼີເນາະຄະ ອີ່ມຄັກຄ່ະພີ່ນ້ອງ. ຄ່ະ ຄັນມັກກະຊ່ວຍກົດໄລກົດແຊໃຫ້ສາວໜູນາແດ່ເດີຄ່ະ. ມື້ນີ້ແຫຼະ ຕິດຕາມເບິ່ງເນາະວ່າຄລິບຕໍ່ໄປສາວໜູນາຊິມີເມນູອີ່ຫຍັງແຊບໆມາໃຫ້ພີ່ນ້ອງເຮົາໄດ້ເບິ່ງໄດ້ເຫັນນຳກັນເນາະ. ສຳລັບມື້ນີ້ເອົາໄວ້ສ່ຳນີ້ເນາະ ເຈີກັນຄລິບຕໍ່ໄປ. ສະບາຍດີ ສະຫວັດດີຈ້າ.